ກາບຮຽນ FC ພີ່ນ້ອງກະເສດຕະກອນຊາວນາທົ່ວປະເທດ ໂດຍສະເພາະ FC ພໍ່ໃຫຍ່ການສູ່ຜູ້ສູ່ຄົນ. ພໍ້ກັນອີກເຊັ່ນເຄີຍຄັບ ສຳລັບມື້ນີ້ເນາະຄັບເນາະ ວັນເສົາ ວັນທີ 14 ມີນາ ພຸດທະສັກກະລາດ 2569 ພໍ່ໃຫຍ່ການບໍ່ໄດ້ລົງສອງສາມມື້ຄືເກົ່າ ເນື່ອງຈາກວ່າຕິດພາລະກິດເນາະຄັບເນາະ ຕິດພາລະກິດ. ພໍ່ໃຫຍ່ການໄດ້ຂໍ້ມູນໃນສ່ວນຂອງສຳນັກຂ່າວຫຼາຍໆສຳນັກ ຕອນນີ້ກຳລັງວິເຄາະເລື່ອງລາຄາປຸ໋ຍພີ່ນ້ອງ ລາຄາປຸ໋ຍ ໂດຍສະເພາະປຸ໋ຍຢູເຣຍນີ້ ຊຶ່ງພີ່ນ້ອງກະເສດຕະກອນຊາວນາເຮົານີ້ມີຄວາມຈຳເປັນເນາະ ເວົ້າງ່າຍໆຊະ ມີຄວາມຈຳເປັນທີ່ໃຊ້ກັນທຸກລະດູການລະ ປຸ໋ຍຢູເຣຍນີ້ ໂອ້ຍ ກະສອບໜຶ່ງ 50 ກິໂລ ກະຖືວ່າເວລາການໃຊ້ນີ້ມັນເຫັນຜົນທັນໃຈ ເພິ່ນວ່າ ເພິ່ນເອີ້ນວ່າໃຫ້ຢູເຣຍນີ້ເຫັນຜົນທັນໃຈເນາະຄັບເນາະ ໃສ່ແລ້ວຂຽວງາມ ແຕ່ວ່າຢ່າໃສ່ຫຼາຍມັນກໍເປັນໂທດເນາະຄັບເນາະ. ແຕ່ວ່າຕອນນີ້ ນະ ປັດຈຸບັນນີ້ ບາງຮ້ານຄ້າ ບາງໂກດັງ ບາງຮ້ານຄ້າຂາຍປຸ໋ຍນີ້ ກັກຕຸນລາຄາຂຶ້ນ ກົງລາຄາຂຶ້ນມາ ຊຶ່ງຫຼາຍໆຜູ້ກ່ຽວຂ້ອງ ຫຼາຍໆຝ່າຍເນາະຄັບເນາະ ກໍໄດ້ລົງໄປຕວດສອບພື້ນທີ່ແລ້ວ ປາກົດວ່າປຸ໋ຍມັນມີພຽງພໍ ເພິ່ນວ່າ. ແຕ່ວ່າສຳລັບຜູ້ທີ່ສວຍໂອກາດຂຶ້ນລາຄາປຸ໋ຍຢູເຣຍ ມັນກະເຫັນແກ່ໂຕໂພດຫັ້ນແຫຼະ ເພິ່ນວ່າ. ກໍເລີຍລົງໄປພື້ນທີ່ຕວດສອບເນາະຄັບເນາະ ປຸ໋ຍຢູເຣຍຂຶ້ນລາຄາຈະເປັນພັນ ພັນປາຍຈັ່ງຊີ້ກໍມີ. ຂຶ້ນລາຄາຂຶ້ນມານີ້ ໂອ້ຍ ມັນກະສວຍໂອກາດຊ່ວງທີ່ມີພາວະອີ່ຫຍັງອະ ຕໍ່ສູ້ກັນເນາະຄັບເນາະ ສົງຄາມ. ແຕ່ທີ່ນີ້ມັນກະເຮັດບາບກັບຊາວນາໂພດນີ້ລະ. ໄປຮັບຊົມແຟ້ມຄລິບ ແຟ້ມພາບ ແຟ້ມຂ່າວສາກ່ອນພີ່ນ້ອງ. ສະຕັອກປຸ໋ຍລົ້ນປະເທດ ແຕ່ທຳໄມບາງຮ້ານແອບຂຶ້ນລາຄາ? 11 ມີນາຄົມ ເຈົ້າໜ້າທີ່ກົມການຄ້າພາຍໃນ ບຸກຕວດຄລັງປຸ໋ຍລາຍໃຫຍ່ທີ່ອະຍຸດທະຍາ ຢືນຢັນປຸ໋ຍເຄມີ ໂດຍສະເພາະຢູເຣຍ ມີເຕັມສະຕັອກ. ໄທຂະຫຍາຍແຫຼ່ງນຳເຂົ້າ ລົດເພິ່ງພາຕາເວັນອອກກາງ ດຶງຂອງຈາກຈີນ, ຣັດເຊຍ, ແຄນາດາ ແລະ ຍຸໂຣບ ຢືນຢັນຂອງໄມ່ຂາດແຄລນ. ແຕ່ພົບຮ້ານຍ່ອຍບາງແຫ່ງ ສວຍໂອກາດປັບລາຄາຂຶ້ນ 50 ເຖິງ 100 ບາດຕໍ່ກະສອບ ທັງທີ່ຜູ້ຜະລິດຢືນຢັນສະຕັອກເດີມ ຕ້ອງຂາຍລາຄາເດີມ. ສັ່ງພານິດຈັງຫວັດລົງພື້ນທີ່ຟັນເດັດຂາດ ຫ້າມຈຳໜ່າຍແບບຈຳກັດ, ຫ້າມກັກຕຸນ ແລະ ຫ້າມຂາຍພ່ວງ. ເກະເສດຕະກອນໄມ່ຕ້ອງເລັ່ງຊື້ຕຸນ. ພົບຮ້ານຄ້າເອົາປຽບ ແຈ້ງສາຍດ່ວນ 1569 ທັນທີ. ກໍຂໍຂອບຄຸນຂໍ້ມູນທີ່ມາຈາກແຟ້ມພາບແຟ້ມຂ່າວເນາະ ແລ້ວກໍຍັງບໍ່ພໍເດ້ພີ່ນ້ອງ. ອັນນີ້ນີ້ ມັນມີຮ້ານບາງຮ້ານເນາະ ທີ່ວ່າສວຍໂອກາດເຫັນແກ່ໂຕ ເຮັດບາບກັບຊາວນາໂພດ. ສວຍໂອກາດຂຶ້ນລາຄາປຸ໋ຍຢູເຣຍ ຂະຫຍັບລາຄາຂຶ້ນມາ ໂດຍທີ່ເພີ່ມເຂົ້າມາ ບາງຮ້ານນີ້ເປັນພັນ ກະສອບລະ 900 ເຖິງ 1000 ບາດວ່າຊັ້ນ. ນີ້ ເກະເສດຕະກອນມີປຸ໋ຍໃຊ້ໄດ້ເຖິງແຄ່ເດືອນສິງຫາຄົມ 69 ສະຕັອກເຫຼືອ 8.5 ລ້ານກະສອບ. ອັນນີ້ຂໍ້ມູນທີ່ມາຂອງ TBS ເນາະ ສຳນັກງານຂ່າວຊື່ດັງ ສຳນັກງານຂ່າວໄທ PBS News ພີ່ນ້ອງ ທີ່ເພິ່ນລົງຂໍ້ມູນໄວ້. ຕົວເລກສະຕັອກ ນະ ເດືອນມົກກະລາຄົມ 2569 ໄທມີປຸ໋ຍຄົງເຫຼືອ 1.52 ລ້ານຕັນ. ຄວາມຕ້ອງການໃຊ້ສະເລ່ຍເດືອນລະ 800,000 ຕັນ. ອັນນີ້ຄວາມຕ້ອງການເດ້. ການນຳເຂົ້າເພີ່ມເຕີມ ໄທກຳລັງນຳເຂົ້າປຸ໋ຍຢູເຣຍຈາກຊາອຸດີອາຣາເບຍອີກ 2 ລ້ານກະສອບ ທຳໃຫ້ມີປະລິມານລວມກວ່າ 8.5 ລ້ານກະສອບ ຊຶ່ງພຽງພໍຕໍ່ການໃຊ້ງານໄປຈົນເຖິງເດືອນສິງຫາຄົມ ພຸດທະສັກກະລາດ 2569. ສິງຫາຄົມນີ້ເຮົາກໍບໍ່ຈຳເປັນໄດ້ໃຊ້ແລ້ວເນາະ. ໃຊ້ກໍໃຊ້ນ້ອຍ ເພາະວ່າເຂົ້ານາປີເຮົານີ້ກໍໃສ່ຊ່ວງເດືອນພຶດສະພາ ມິຖຸນານີ້ ມິຖຸນາ ກໍລະກະດານີ້ແຫຼະ ປະມານນີ້ເນາະ ເຂົາເນາະ ປຸ໋ຍຢູເຣຍ. ຕອນນີ້ມີຮອດໃຊ້ເຖິງສິງຫາພຸ້ນ. ປະເທດໄທນຳເຂົ້າປຸ໋ຍຢູເຣຍ ປຸ໋ຍເຄມີສູງເຖິງ 95% ຂອງປະລິມານການໃຊ້ທັງໝົດ ໂດຍນາຂ້າວມີສັດສ່ວນການໃຊ້ສູງທີ່ສຸດເຖິງ 41%. ລັດຖະບານຈຶ່ງຕ້ອງເລັ່ງບໍລິຫານຈັດການເພື່ອໄມ່ໃຫ້ກະທົບຕໍ່ຕົ້ນທຶນການຜະລິດຂອງຊາວນາ. ນີ້ ຂອບຄຸນທີ່ມາໄທ TBS ເນາະ ທີ່ເພິ່ນແຈ້ງມາໃຫ້ກັບພີ່ນ້ອງກະເສດຕະກອນຊາວນາເຮົາໄດ້ຮັບຮູ້ຮັບຊາບ. ກະເສດຕະກອນແຫ່ຕຸນປຸ໋ຍຢູເຣຍ ຫຼັງລາຄາພຸ່ງຈາກກະສອບລະ 840 ບາດ ເປັນ 900 ເຖິງ 1000 ບາດ. ນີ້ຖືວ່າເປັນການສວຍໂອກາດເດ້ນີ້ ເປັນການສວຍໂອກາດ ສ້າງບາບເຮັດບາບໃຫ້ຊາວນາໂພດເນາະຄັບເນາະ. ປຸ໋ຍຈັກໄປສູ້ລົບກັນໝ່ອງໃດອະ ແຕ່ວ່າປຸ໋ຍຢູ່ໃນສະຕັອກຄືເກົ່ານີ້ ເພີ່ມລາຄາຂຶ້ນພລວດເລີຍ. ຕອນນີ້ອີກບັນຫາໜຶ່ງກໍຄືເລື່ອງນ້ຳມັນ ເຫັນບອກວ່າບາງໝ່ອງບໍ່ຂາຍນ້ຳມັນໃສ່ແກລອນ ບາງປ້ຳ ບາງໝ່ອງກໍນ້ຳມັນເບິດວ່າຊັ້ນເພິ່ນວ່າ. ໄທ PBS ສຳຫຼວດຕະຫຼາດອະຍຸດທະຍາ ພົບວ່າປຸ໋ຍຢູເຣຍເກ້ຽງສະຕັອກນະ ລາຄາດີດຕົວກະສອບລະ 1000 ບາດ. ຈາກການລົງພື້ນທີ່ອຳເພີນະຄອນຫຼວງ ຈັງຫວັດພະນະຄອນສີອະຍຸດທະຍາ ພົບວ່າຮ້ານຄ້າປີກເດ້ ຮ້ານຄ້າປີກເດ້ ຕ້ອງເນັ້ນຢ້ຳວ່າຮ້ານຄ້າປີກເດ້ພີ່ນ້ອງເດີ ປຸ໋ຍເຄມີກຳລັງຜະເຊີນກັບພາວະສິນຄ້າໄມ່ພໍຈຳໜ່າຍ ເນື່ອງຈາກກະເສດຕະກອນຕື່ນຕະໜົກກັບກະແສຂ່າວລາຄາປຸ໋ຍຂາຂຶ້ນ. ເຈົ້າຂອງຮ້ານລະບຸວ່າ ສະຕັອກປຸ໋ຍຢູເຣຍກວ່າ 4 ຕັນ ສະຕັອກປຸ໋ຍຢູເຣຍກວ່າ 4 ຕັນ ຖືກກະເສດຕະກອນກວ້ານຊື້ຈົນໝົດເກ້ຽງພາຍໃນວັນດຽວ. ໂອ້ ຕື່ນກັນເນາະ ກະເສດຕະກອນຊາວນາເຮົາມັນຕື່ນກັນ ເພາະໄມ່ໝັ້ນໃຈໃນສະຖານະການລາຄາໃນອະນາຄົດ ໂດຍບາງຮ້ານປັບລາຄາຂຶ້ນຈາກເດີມກະສອບລະ 840 ບາດ ພຸ່ງໄປເຖິງ 900 ບາດ ເຖິງ 1000 ບາດ ຂະນະທີ່ຮ້ານຄ້າບາງສ່ວນຊະລໍການສັ່ງສິນຄ້າສະຕັອກໃໝ່ ເພາະເກງການຂາດທຶນຈາກລາຄາທີ່ໄມ່ນິ່ງ. ນີ້ຂອບຄຸນທີ່ມາຂອງສຳນັກງານຂ່າວໄທ PBS News ພີ່ນ້ອງ. ອັນນີ້ກໍຖືໄດ້ວ່າ ບາງເທື່ອບາງທີນີ້ ພໍ່ໃຫຍ່ການວ່າກະເສດຕະກອນຊາວນາເຮົານີ້ກໍຕື່ນເກີນພີ່ນ້ອງ ຕື່ນຕະໜົກເກີນ ຢ້ານ ອັນນີ້ເພາະເພິ່ນສູ້ລົບສົງຄາມວ່າພາກຕາເວັນອອກບໍ່ສາມາດສົ່ງປຸ໋ຍມາໄດ້ ແຕ່ວ່າໃນປະເທດໄທອອກຂ່າວມື້ນີ້ ສູ້ລົບມື້ນີ້ ແຕ່ວ່າຂ່າວໃນປະເທດໄທມັນກໍເລັວເນາະ ໂຊຊຽວມັນກໍຕື່ນກັນເບິດ. ຮ້ານປຸ໋ຍບາງຮ້ານນີ້ ໂອ້ຍ ຂຶ້ນລາຄາຟຶບເລີຍ ທັງໆທີ່ບໍ່ທັນໄດ້ຮັບຜົນກະທົບອີ່ຫຍັງບາດນີ້ ກັກຕຸນປຸ໋ຍຢູເຣຍໄວ້ກໍມີ ບໍ່ຍອມຂາຍ ລໍມັນປັບລາຄາຂຶ້ນເຖິງຈະຂາຍ ແບບນີ້ກໍມີເດ້. ອັນນີ້ກໍຖືວ່າເປັນອີ່ຫຍັງເພິ່ນເອີ້ນວ່າເປັນເທັກນິກຂອງເພິ່ນບໍ ໃນຊັ້ນເຊີງຂອງຕະຫຼາດເນາະ ເນາະ. ແຕ່ວ່າພໍ່ໃຫຍ່ການວ່າ ກະເສດຕະກອນຊາວນາເຮົານີ້ເປັນຕາລຸຕົນເດ້ພີ່ນ້ອງ ເປັນຕາລຸຕົນເດ້ ກົ້ມໜ້າກົ້ມຕາຮັບໄປ ຈັກປຸ໋ຍຂຶ້ນລາຄາສ່ຳໃດ ມັນຈຳເປັນມາກໍຕ້ອງໄດ້ຊື້. ບາງເທື່ອບາງທີຮ້ານຄ້າກໍເຫັນວ່າກະເສດຕະກອນຊາວນາມີຄວາມຈຳເປັນຕ້ອງໃຊ້ ຟ້າວຂຶ້ນລາຄາກໍມີ ກັກຕຸນສິນຄ້າໄວ້ກໍມີ. ແບບນີ້ຄວາມເປັນທຳໃຫ້ກັບພີ່ກັບນ້ອງກະເສດຕະກອນຊາວນາ ພໍ່ໃຫຍ່ການວ່າມັນຈັ່ງໃດ ມັນເໝືອນກັບວ່າ ກະເສດຕະກອນຊາວນາເຮົານີ້ລືມຕາອ້າປາກບໍ່ໄດ້ຈັກເທື່ອນີ້ນະ ກໍຍ້ອນວ່າຈັ່ງຊີ້ລະ ຕົ້ນທຶນມັນສູງພີ່ນ້ອງເນາະຄັບເນາະ. ປຸ໋ຍຕອນນີ້ປຸ໋ຍຢູເຣຍກໍປະມານ 800 ປາຍເນາະ ຕອນທີ່ພໍ່ໃຫຍ່ການຊື້ກໍ 800 ປາຍ ແຕ່ວ່າພໍມາຂຶ້ນ 9000 ເຖິງ 100 ບາດນີ້ ກໍຖືວ່າລາຄາປຸ໋ຍຢູເຣຍມັນກະໂດດຂຶ້ນມາ 200 300 ຕໍ່ກະສອບພຸ້ນເດ້ ນີ້ ທັງໆທີ່ໃນປະເທດໄທເຮົາກໍຍັງບໍ່ທັນໄດ້ມີຜົນກະທົບຫຍັງເນາະ ທັງໆທີ່ພານິດກໍອອກມາບອກແລ້ວວ່າ ປຸ໋ຍໃນສະຕັອກໂກດັງໃຫຍ່ໆນີ້ ປຸ໋ຍໃນສະຕັອກໂກດັງໃຫຍ່ໆນີ້ກໍຍັງມີເຫຼືອພຽງພໍຢູ່ ລາຄາປຸ໋ຍໃຫ້ຄົງເດີມໄວ້ເນາະ ລາຄາປຸ໋ຍໃຫ້ຄົງເດີມໄວ້ ໃຫ້ຂາຍລາຄາເດີມລາຄາເກົ່າ. ແຕ່ວ່າບາງຮ້ານກໍບໍ່ຍອມແລ້ວ ແຕ່ວ່າພໍ່ໃຫຍ່ການເຫັນໃຈຢູ່ຮ້ານລາຄາປີກ ບາງເທື່ອເພິ່ນໄປເອົາຈັ່ງຊີ້ນີ້ ຮ້ານລາຄາຂາຍສົ່ງຫຍັງ ຮ້ານໃຫຍ່ໆນີ້ ເພິ່ນກໍຂະຫຍັບຂຶ້ນລາຄາຂຶ້ນມາເນາະ. ທີນີ້ຮ້ານນ້ອຍ ຮ້ານຂາຍປີກຫຍັງໃນຊຸມຊົນ ຫຍັງອຳເພີ ຮ້ານຂາຍປີກຫຍັງນ້ອຍໆຈັ່ງຊີ້ນີ້ ເພິ່ນຊື້ມາກໍເພື່ອຫວັງຂາຍກິນກຳໄລຢູ່ແລ້ວ ເພິ່ນກໍຈະບວກເພີ່ມ 100 ໜຶ່ງຈັ່ງຊີ້ນີ້ 100 ປາຍ ຫຼືວ່າກະສອບລະ 100 ເພີ່ມຂຶ້ນມານີ້ ອັນນີ້ບໍ່ວ່າກັນເນາະ ພໍ່ໃຫຍ່ການວ່າ ເພາະວ່າເພິ່ນກໍໄປເອົາມາເນາະ ເພິ່ນກໍໄປຊື້ປຸ໋ຍມາຂາຍຕໍ່ນີ້ ເປັນຮ້ານຂາຍປີກໃນຊຸມຊົນໃນຈັ່ງຊີ້ນີ້ນະ ມັນເປັນເລື່ອງປົກກະຕິຢູ່ແລ້ວ. ຢ່າງນ້ຳມັນກໍຄືກັນພີ່ນ້ອງ ນ້ຳມັນບາງເທື່ອເພິ່ນໄປຊື້ມານີ້ເປັນແກລອນແມ່ນບໍ່ ທີນີ້ເພິ່ນກໍມາໄຫ່ໃສ່ຂວດໃສ່ກະປຸກ ມື້ນີ້ເອົາມາຂາຍຕໍ່ຈັ່ງຊີ້ນີ້ ກະປຸກຂວດ ເປັບຊີຂວດໂຄກນີ້ກະ ກະປຸກລະ 50 ບາດຈັ່ງຊີ້ນີ້ ຖາມວ່າມັນໄດ້ລິດໜຶ່ງບໍ່? ມັນກໍບໍ່ຮອດລິດກໍມີເດ້ ເພາະວ່າກະປຸກໜຶ່ງເພິ່ນບໍ່ໄດ້ໃສ່ເຕັມເນາະ ບໍ່ພໍລິດດອກ ເພິ່ນກໍຂາຍ 50 ບາດຈັ່ງຊີ້ນີ້ ເພາະວ່ານ້ຳມັນມັນລິດໜຶ່ງ 30 ກວ່າບາດ ເບນຊິນເນາະ 30 ກວ່າບາດຈັ່ງຊີ້ນີ້ ເພິ່ນມາຂາຍ 50 ກວ່າບາດ ແຕ່ວ່າບໍ່ພໍລິດເດ້. ອັນນີ້ເວົ້າເຖິງຮ້ານຂາຍປີກນ້ອຍໆ ໃນຊຸມຊົນໃນໝູ່ບ້ານເນາະ ແຕ່ວ່າກວ່າເພິ່ນຊິໄດ້ຂາຍລິດໜຶ່ງກໍດົນເດ້ ບາງເທື່ອ 2-3 ມື້ກໍມີແນ່ນະ ຈະໄດ້ຂາຍລິດ 2 ລິດກວ່ານ້ຳມັນຈະເບິດ. ອັນນີ້ກໍຖືວ່າໃນຊຸມຊົນບ້ານເຮົາກໍຖືວ່າ ເອົ້າ ບໍ່ເປັນຫຍັງດອກແບບນີ້ເນາະ ແຕ່ວ່າບາງເທື່ອບາງທີຮ້ານໃຫຍ່ໆນີ້ ປ້ຳນ້ຳມັນໃຫຍ່ໆນີ້ ມາຂຶ້ນລາຄາແບບນີ້ກໍບໍ່ສົມຄວນເນາະ ບໍ່ສົມຄວນ ບໍ່ສົມຄວນແບບນັ້ນ ກໍຖືວ່າເອົາປຽບກັນໂພດນະ ເອົາປຽບພີ່ນ້ອງກະເສດຕະກອນຊາວນາເຮົາໂພດເນາະ. ການທຳນາປີ 69 ທີ່ຈະເຂົ້າມານີ້ເນາະ ເດືອນນີ້ເດືອນມີນາແລ້ວ ອີກເດືອນດຽວເດ້ພີ່ນ້ອງ ເຜີແພັບໆຈະໄດ້ເຮັດນາອີກແລ້ວ ເມສາ ຫຼັງສົງການນີ້ກໍເລີ່ມລົງນາລະ ແມ່ນບໍ່? ເພາະສະນັ້ນເບິ່ງລາຄາປຸ໋ຍນີ້ດີໆເດີ ຖ້າຕົ້ນທຶນສູງ ລາຄາເຂົ້າມັນບໍ່ສົມດຸນກັນນີ້ ລາຄາເຂົ້າມັນຕ່ຳແບບນີ້ນີ້ ຂາດທຶນເດ້ພີ່ນ້ອງ ຕັ້ງແຕ່ເລີ່ມຕົ້ນເລີຍເດ້. ຖ້າຜູ້ໃດຊິເຮັດນາໄວ້ກິນເຂົ້າ ເອົາໄວ້ບໍ່ໄດ້ຂາຍນີ້ ມັນກໍໄຄຢູ່ ແມ່ນບໍ່? ລົງທຶນຊື້ໄດ້ ເພື່ອທີ່ຈະໃຫ້ຜົນຜະລິດມັນໄດ້ຫຼາຍໆນະ ແຕ່ວ່າບາງຄົນເຮັດນາຂາຍເຂົ້າເນາະ ຢ່າງພໍ່ໃຫຍ່ການນີ້ກໍເຮັດນາຂາຍເຂົ້າ ປີໃດທີ່ເຂົ້າລາຄາມັນຖືກ ມັນກໍຫຼຸບ ມັນກໍຂາດທຶນລະ ເພາະວ່າເຮົາຊື້ປຸ໋ຍເຄມີຫຼາຍນະ. ແຕ່ວ່າພໍ່ໃຫຍ່ການຢາກແນະນຳກໍຄືເລື່ອງປຸ໋ຍພີ່ນ້ອງ ຖ້າໃຜສົນໃຈກໍສັ່ງປຸ໋ຍພໍ່ໃຫຍ່ການເອົາເດີ ເພື່ອທີ່ຈະລົດຕົ້ນທຶນເນາະ ປຸ໋ຍ ແຕ່ວ່າມັນເປັນປຸ໋ຍສູດເລີ່ມຕົ້ນ ປຸ໋ຍຂີ້ໄກ່ອັດເມັດເດ້ພີ່ນ້ອງ ເປັນປຸ໋ຍຂີ້ໄກ່ອັດເມັດເນາະ ຜະລິດ ແລະ ຈຳໜ່າຍຂອງແທ້ ແລ້ວອີກຢ່າງໜຶ່ງກະ ມັນກະຕົ້ນທຶນໃນການທຳນາ ມັນກໍລົດລົງຫຼາຍເຕີບເນາະ. ພໍ່ໃຫຍ່ການຂາຍລາຄາສົ່ງໃຫ້ສຳລັບພີ່ນ້ອງກະເສດຕະກອນຊາວນາເຮົາ ສົ່ງທົ່ວພາກອີສານ ແລ້ວກໍທົ່ວປະເທດນະຄັບເນາະ. ແຕ່ວ່າພາກອີສານເຮົາກະໄປເກັບເງິນປາຍທາງພີ່ນ້ອງ ກະສອບໜຶ່ງມີ 50 ກິໂລ ໄປເກັບເງິນປາຍທາງ ປຸ໋ຍຂີ້ໄກ່ອັດເມັດ ເສັດແລ້ວກະລົງປຸ໋ຍລົງຫຍັງລຽບຮ້ອຍ ກໍຄ່ອຍຈ່າຍເງິນຈັ່ງຊີ້ນີ້ ສາມາດໃສ່ເຄື່ອງພົ່ນໄດ້ເນາະ ເອົາໄປພົ່ນກໍໄດ້ ປຸ໋ຍຂີ້ໄກ່ອັດເມັດພໍ່ໃຫຍ່ການ. ສົນໃຈຈັ່ງໃດກໍສັ່ງພໍ່ໃຫຍ່ການເອົາເດີ ເບີໂທກໍ 065 271 9722 ສົ່ງທົ່ວລາຊະອານາຈັກພີ່ນ້ອງ ໂດຍສະເພາະພາກອີສານເຮົານີ້ເນາະ ລົດຕົ້ນທຶນໃນການຜະລິດເດີ. ປີ 69 ບໍ່ຮູ້ວ່າລາຄາເຂົ້າມັນຈະໄປເທົ່າໃດ ຈັ່ງໃດຈັ່ງໃດເຮົາກໍລົດຕົ້ນທຶນເອົາ ຫາວິທີເອົາພີ່ນ້ອງ ເປັນປຸ໋ຍສູດເລີ່ມຕົ້ນ ເອົາໄປຫວ່ານພ້ອມເຂົ້າກໍໄດ້ ຫຼືວ່າໄຖກົບເອົາກໍໄດ້ເນາະຄັບເນາະ. ປຸ໋ຍຂີ້ໄກ່ອັດເມັດນີ້ໃສ່ຫຼາຍແຮ່ງດີ ບໍ່ມີໂທດ ບໍ່ມີໄພ ມີແຕ່ຄຸນປະໂຫຍດ ຟື້ນຟູສະພາບດິນເຮົານຳ. ຝາກໄວ້ ຄລິບໜ້າພໍ້ກັນໃໝ່ ຄລິບນີ້ສະຫວັດດີຄັບ.